ມາໂລດນາຍາມມື້ແລງ ເບິ່ງເຂົ້າກຳລັງສອດ. ກຳລັງສອດ ສອດອອກມາເດີ້ ງາມ. ກັບຝົນຕົກລິນ ຄັກຫຼາຍວ່າ. ລ້ຽວໄປຈັ່ງຊີ້ກໍເຂົ້າທ່າຢູ່ເດລະເນາະ. ລ້ຽວມາຈັ່ງຊີ້ເຂົ້າທ່າຢູ່. ກຳລັງຊຸ່ມ ກຳລັງສອດ. ສອດ ໂອ້ໂຫ ມັນແຮງ ສອດຫຼາຍເຕີບຢູ່ນີ້. ຄັກຢູ່. ອັນນີ້ເຂົ້າໜຽວ ເຂົ້າອີເຕ້ຍ. ໜຽວເຂົ້າອີເຕ້ຍເດ້ນີ້. ບັດນີ້ຫັນມາທາງນີ້ ຫັນມາທາງນີ້ມັນເປັນຈັ່ງໃດ? ນີ້ເຂົ້າເຈົ້າ ນີ້ເຂົ້າເຈົ້າ. ເຈົ້າ ເຂົ້າເຈົ້າ ເຂົ້າເຈົ້າ ເຂົ້າເຈົ້າ. ອັນນີ້ເຂົ້າໜຽວ ເຂົ້າອີເຕ້ຍ. ດຽວເບິ່ງວ່າມັນບໍ່ສູງ ວ່າມັນບໍ່ງາມລະ ບັດກ່ຽວມັນຊິໄດ້ຈັ່ງໃດ ກໍມາລຸ້ນກັນ ອີກປະມານເດືອນກວ່າແດ່ ໄດ້ກ່ຽວ ປະມານເດືອນພຶສຈິກາ ກາງເດືອນພຶສຈິກາ ກາງເດືອນ ໄດ້ກ່ຽວ. ລຸ້ນກັນເບິ່ງວ່າມັນເປັນຈັ່ງໃດ. ມັນຊິໄດ້ໜ້ອຍຫຼືໄດ້ຫຼາຍ ຊິໄດ້ກິນບໍ່ ກຸ້ມກິນບໍ່ ມັນໄຮ່ດຽວນີ້. ຍ່າງມາວາງພີ້ກໍຈັກໜ້ອຍກັນນະ ວາງພີ້ ອັນນີ້ເຂົ້າເຈົ້າ ອັນນີ້ເຂົ້າເຈົ້ານີ້ ອັນນີ້ເຂົ້າເຈົ້າ ອັນນີ້ເຂົ້າເຈົ້າ ອັນນີ້ເຂົ້າໜຽວ. ໜຽວກໍແຂນຢູ່ ມັນ ເອົາ ທຳມະດາຢູ່ດອກ ໄດ້ກິນ ແຕ່ວ່າຫາກຊິບໍ່ເທົ່າໃດ ເພາະວ່າມັນໜ້ອຍ. ດຽວລອງມາອີກເບິ່ງ ອັນນີ້ເຂົ້າເຈົ້ານີ້ ອັນນີ້ເຂົ້າເຈົ້າ ອັນນີ້ເຂົ້າເຈົ້າ. ອັນນີ້ເຂົ້າເຈົ້າ. ບໍ່ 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 ບໍ່ເຂົ້າທ່າ ບໍ່ເຂົ້າທ່າ. ນີ້ລະ ທາງຄອກງົວ ອັນນີ້ກໍຖຽງນາກັບຄອກງົວ ແລ້ວມັນກໍເປັນເຂົ້າເປັນນ້ຳ. ຖືວ່າທຳມະດາເນາະ ໄຮ່ ແຕ່ວ່າໄຮ່ພຸ້ນບໍ່ງາມ ບໍ່ເທົ່າໃດ ຊິກ່ຽວບໍ່ປູກ ສອງໄຮ່ຕ່ຳໆ ແຕ່ມີໄຮ່ນີ້ໄຮ່ດຽວກໍຊິພໍໄດ້ກິນຢູ່ນັ້ນລະ ຄັນບໍ່ຢາກຂາຍ ທຶນຄືນບໍ່ໄດ້ກໍປູກຢູ່ຫັ້ນລະ. ຂຶ້ນໄປເບິ່ງຄອກງົວກັນ ເອົາທາງຄອກງົວແລ້ວ ຄອກງົວ ໂອ້ຍ.